ກຸ່ມໄຂມັນ, ນ້ຳມັນພືດ ຫຼື ນ້ຳກະທິ. ກິນອາຫານທີ່ສະອາດ, ໄມ່ກິນອາຫານລົດຈັດ ແລະ ອາຫານໝັກດອງ, ງົດດື່ມສຸລາ, ຊາ, ກາເຟ ແລະ ງົດດູດບຸຫຼີ່. ແມ່ນບໍ່? ຈົບລະ. ອັນນີ້ສານອາຫານສຳຄັນສ້າງສະໝອງ. ມີ F E S ຟາມ. ໂອ້ ສຶກສາຂະໜາດເພິ່ນກໍໄດ້ ເລິກ. D S ມາ ໄອໂອດີນ ເຫຼັກ ວິຕາມິນ A. ໂອ້ ກິນຮອດເຫຼັກບໍ່ ດຽວນີ້? ນີ້ໄງ. ໂອ້ ກິນຮອດເຫຼັກ. ເຫຼັກເປັນອົງປະກອບສຳຄັນຂອງເຊວເມັດເລືອດແດງ ທີ່ຊ່ວຍໃນການນຳພາອົກຊີເຈນໄປຫຼໍ່ລ້ຽງສະໝອງ ແລະ ເສັ້ນຂອງອະໄວຍະວະຕ່າງໆຂອງລູກນ້ອຍ.